dosa que me conocí
নাই তো ফোন করতে যাস वाले আসতে না আই আসি কথা হলো তোমার হয়ে গেল আওয়াজ হ্যাঁ
मोर थाली ने का झगड़ा लगी फले छे बोले जे ले नो गे सवाल कुन नो हां बोले बोले कोई दवा हां नी देखी ये रे बोले दे बस पहले कंदा रिजेक्ट पता होना से कहले हां ओके हमरे अच्छा आगे देखो कोई चले हेलो दिया ଆସିଲେକି हां भाई आज पहुंचले बांध उलगिड़ी आउ दिख बोले ना ये कहां आलो रे ତମ ସର୍ତ ନାଇଁ ପଚାରିଲେ ଗ नहीं पता लगता नहीं बताला କହିଲି ଗ ମୋର ମୁଦା করে ପିଇଲେ ବାଡେଶ୍ୱର ଖାଲି ଆଇଲେ मोदो बिके मारेगी चाले कोई दबो ना କିଛି ନାଇଁ କହିବ हां रे ओपला हां तो साले के देखो अकला दे मुझे आदे मारतला हां पूरे यार ग्राम मुंडा ये पता नहीं कौन को है लगी से वहां लागे हो हां आओ कोई तो नहीं पता से मोरा की डाल के अंदर बोले एक लो हां हां नहीं गो पाटी पिटू नहीं नरू तोरी अनबारी काली काई नहीं गो काली काई नहीं सोह लगी दसरी भराई धुई धुई खाओ नहीं रहा हां देखो जो नहीं कहू कितने दिन हुआ फोन कर लेना आज आओ जॉन हां लागी ला काम पवारा फूली गली दयाला फूली गली जायो काटा मोराई लावते मोर मनी दयाला मोर मनी करो Dare
क्या करा ना तो नहीं पता बुझियो हाँ पकड़ू ना जल्दी थाली बोली थाली पता है हाँ ए मेरा पता बना दे उठी ला को गाड़ी मेरा को गाड़ी नहीं जीव नहीं मना कर तुम सागे दी बुझी नहीं मना कर ए आवती मुई दबाई ए की बाजा तोहर की बाजा तोरानी पाइली ला सोडा भल नहीं हो बोल नहीं नहीं क्यों जा से मदल तुई आखा आगे पड़ू जो पूजा में देखाओ दे ले तू तो हां दादा धरी बेले बहुत हो जो बाड़ी बोल छी हां बहुत में बाड़ी छी 10 टका भरी 10 टाका बाड़ी हां ए मेरा ताई सोडा ए रानी पुआ छाती दानी पुआ छाती खाली घाप ए जमी बाड़ी किला तो पुरुषा नहीं तो पुरुषा नहीं
ପରା ଗାଁରେ ହଁ ମୋ ସାହି ବୋଲି ଶୁଣୁଛି ଆଉ ମାନେ ଏ ଭାଇ ଟୁକିଲେ କଣ ପାଇବୁ ବିଷ ଖାଇ କହୁଛି ଆଉ ନା ନା ମନା କର ବିଷ ନା ଖା ଏ ବିଷ ତୁ ଖାଇବୁ କି ପାଇଲ ପୁରା ସମାଳ ତ ପରେ କାଖରେ ଗଲ ଗଲା ମତେ ହୋ ଏ କହିଲା ନା ଆଉ ତାହେଲେ କର ଆଉ କେମିତି କରିବି ହୋ ଆଇ ତା ମାନେ ଚିହ୍ନା ଲଗେଇଦବ ଆଇ ତା 3 ନମ୍ବର ରେ ହୋ ସେଟା ଶୁଣ ତ ହଁ ସେଟା ଜାଣିଲୁ ନା ସେଟା 3 ନମ୍ବର ପୁରା ଆଉ ଓହୋ ମୋଟା ବାହାଇଥିଲି ବିରୁଡା ଯିବି ଭେଣ୍ଡି ତ ଖାଇଲା ଭାରି ସେଟା କହିଲା ଏ ବୋଲି ଭେଣ୍ଡି ଯିବି କହିଲା ତ ଆଉ ରବି ସକାଇ ଗଲେ ନାହିଁ ହଁ ମନା କର ଏ ମହା ସୁଖ ସୁର ଆଇଲେ ଏ ଆଇ ତୋର ଶରୀର ତ ଜାଣିଛୁ ନା ହଁ କେମିତି କରି କୁହ ସେଟା କର ଦେଖିବାକୁ ଏଇଟା କଣ ହବା ଦେଲା ହବନି ହବ ହବ ବୋଲେ ଏ କାମ କର ହଁ ତ ହବ କାଇଁ କହିବ ନା ଲୁଣ କାଟିଥିଲି ଇ ମା କୁଆଡେ ଦେଲରା ବାଟରେ ତ ଉତୁଡି ଗଲା କାହାକୁ ବସେଇଥିଲ କାକିରି ଉଠେଇ ଇ ମା କି ପଞ୍ଚୁରେ ଗଲା ଯେ ତ ଖୋଜିବା ହେଇଗଲା ଆଉ ପଇସା ପତ୍ର ନା ଆଡେ ଆଣିଥିଲେ ବାଟରେ ପଡିଗଲା ହଁ ଗୋଟେ ଟଙ୍କା ଖା ତୋ ଘରେ ପଇସା ନାହିଁ ପଡିଥିବ ତ ନଲା ପଡିଯାଇଥିବ ଆଉ ଶୁଣ ତ ତୁ କାଲା ଘାଟ ଶିଖିଲେ ଶିଖି ଟିକେ ଟିକେ ଜାଣିଯାଅ ଆଗ ଦେଖି ଏତେ ଆগে ପଡିଯାଏ ମା ମୋ ମା କବାଟ କଣରେ ନାଲି ମନ୍ଦାର ସଫଳ ତ କାନି ଗ ମତେ ସୁନ୍ଦର ରଖିଥିଲୁ କାନି ପରତ ତଳେ ଛାଡ଼ିଦେଲୁ କରା ଗ୍ରୀଷ୍ମ କାଳେ ମୋ ମା ମୋ ବୋହୁ କୁତୁର ବାରରେ ଡେରି ନବୁ ମୋ ପୁତୁରା ଝିଆରୀ ଚଳି ନବୁ ମୋ ପୁତୁରା ଝିଆରୀ ବିଶିକେ ସନ ତାକୁ ଡାକି ବହୁ କାଟିବୁ ଦିନ ମୋ ବୋହୁ ମୋ ନନା ଖରିଆ ଡଗିଲା କୁଞ୍ଜ ବନକୁ ନିତ୍ୟ ଆସୁଥିଲି ନନା ଘରକୁ ନନାର ବର କାଦୁକୁ ତଲ ତାର ପଡ଼ିବ ନିରିପତର ମୋ ନନା ମୋ ସାଙ୍ଗ ସରିଷେ ଚାଲ ଗାଦି ଯିବା ଯମୁନା ମାଇ ପଥର ଭାଙ୍ଗିବା ସେ ରାଣୀ କାଟି ତୁମର କାଟି ତୁମେ ନଯିବ ମୋ ରାଣୀ କାଟି ଆଠୁଏ ପାଣିରେ ବସାଇ ଦେବ ମୋ ସାଙ୍ଗ ସରିଷେ ଠାକୁର ନା ମିଳିଲା କିଛି ଓହୋ ପୁରା ପୁରୀ
करो